ສະຫວັດດີຈ້າ ສຳບາຍດີພີ່ນ້ອງ ສະບາຍດີສຸຂຸສຸຄົນຄ່ະ. ສະຫວັດດີທຸກຄົນເດີພີ່ນ້ອງ. ຖາງກ່ອນພີ່ນ້ອງ ມັນເຖົ້າແຫຼະ ຖາງຖິ້ມ ເພາະວ່າຢາກໃຫ້ໄຊເກົາຫຼີຂຶ້ນບັດນີ້ ມັນບັງແດດ ໄຊເກົາຫຼີ ໃສ່ໄຊເກົາຫຼີສັດ ຕ້ອງດູແລໄຊເກົາຫຼີໃຫ້ເປັນກຳແພງແລ້ວ. ໃສ່ຕົ້ນໄຊເກົາຫຼີຂຶ້ນ ເພາະວ່າຕົ້ນນີ້ມັນບັງແດດ ໄຊເກົາຫຼີ ແລ້ວກໍມັນເຖົ້າແລ້ວ ມັນບໍ່ງາມໜ້າບ້ານແຫຼະພີ່ນ້ອງ ກະຖາງອອກຈາກຕາມລະດູການນະຄະ. ຕົວໃດບໍ່ງາມກະຖາງອອກ ປູກໃໝ່ຄະພີ່ນ້ອງ ຕາມຄວາມຊອບ ປູກພໍໄດ້ເປັນວິວເປັນຫຍັງເນາະພີ່ນ້ອງເນາະ. ຂາຍກໍບໍ່ພໍຈະໄດ້ຂາຍ ເພາະເຮົາປູກ ອັນນີ້ ແນວທາງແປ້ນກ້ອຍ ຈະຣີວິວໃຫ້ດູຮອບບ້ານນະຄະ. ປີໜ້າຢ້ານເປັນປ່າຢູ່ເນາະພີ່ນ້ອງ ເພາະວ່າໃນມັນຫຼົ່ນລົງຫຼາຍ. ປີໜ້າຢ້ານປ່າດອກໄມ້ຢູ່ແຖວນີ້ ຊິບໍ່ເປັນປ່າດອກ ຈະເປັນປ່າດອກດາວເຮືອງແຫຼະປີໜ້າ. ປີໜ້າກໍຈະກາຍເປັນປ່າດອກດາວເຮືອງ ແຕ່ດອກມັນບໍ່ຄ່ອຍໃຫຍ່ເນາະ ຢາກໄດ້ພັນດອກ ແບບວ່າດອກໃຫຍ່ກວ່ານີ້ ດອກໃຫຍ່ໆນະ. ອັນນີ້ດອກມັນຍັງຢາກນ້ອຍຢູ່ ແລ້ວປູກຂາຍຍາມແລ້ງ ຢາກໄດ້ດອກພັນດອກໃຫຍ່ໆ. ນີ້ດອກມັນຍັງເປັນດອກທີ່ບໍ່ຄ່ອຍງາມປານໃດຢູ່ ຄົນບໍ່ຄ່ອຍນິຍົມ. ມີແຕ່ໄຊເກົາຫຼີແລະສີຂຽວຂຶ້ນບັດນີ້ພີ່ນ້ອງ. ນີ້ ກຳແພງຕົ້ນໄມ້ເຮົາ ສີຂຽວຂຶ້ນນະຄະ. ບ້ານຄົນໂສດຈ້າ ວັນນີ້ຈະມາຣີວິວຮອບບ້ານອີກຄັ້ງນະຄະ ຫຼັງຈາກບໍ່ໄດ້ຣີວິວດົນ. ຕົ້ນໄມ້ເຮົາມີການປ່ຽນແປງສ່ຳໃດພີ່ນ້ອງ? ເລີ່ມໄດ້ຫົດຕົ້ນໄມ້ແລ້ວ ເພາະມັນຝົນບໍ່ຕົກດົນແລ້ວ ກໍເລີ່ມໄດ້ຫົດຕົ້ນໄມ້ແລ້ວ. ອັນນີ້ກະເອົານ້ຳມາສີດ ສາຍຢາງບໍ່ເຖິງ ມັນກໍຊິລະລາຍລົງເອງ. ສີ ຕົ້ນໄມ້ເຮົາກຳລັງສວຍນະຈ້າ ພີ່ນ້ອງຈ້າ. ນີ້ຄ່ະ ອັນນັ້ນສົງໄສມັນພິກໃບ ຫຼືມັນຢືນຕົ້ນຕາຍກໍບໍ່ຮູ້. ຢາກໄດ້ໜ້າບ້ານສູງສ່ຳຕົ້ນນັ້ນເດ້ພີ່ນ້ອງ ຄືຊິຕົກເດືອນ 6 ປີໜ້າພຸ້ນແຫຼະ ເດືອນ 6 ປີໜ້າພຸ້ນແຫຼະ. ເຂົ້າສູ່ລະດູຮົດນ້ຳຕົ້ນໄມ້ແລ້ວຈ້າ ພີ່ນ້ອງຈ້າ. ນີ້ຄ່ະ ເຂົ້າສູ່ລະດູຮົດນ້ຳຕົ້ນໄມ້ແລ້ວ ເຮົາກໍຕ້ອງໄດ້ຮົດ. ທໍ່ກໍມັນໄດ້ຖົມເບິດຢູ່ ດິນມັນແຂງ ຕັ້ງແຕ່ມື້ຂຸດມາຍັງບໍ່ ວ່າຝົນຕົກໃສ່ແລ້ວຊິຂຸດທໍ່ລົງ. ເມື່ອວານນີ້ກໍຕົກໜ້ອຍດຽວ ກໍດິນມັນຂີ້ຫຼົກຂີ້ເຫຼກ ຂີ້ເຫຼກກໍບໍ່ຖົມ ຊິຂຸດຮູລົງອີກເດນີ້. ເຖິງລະດູຮົດນ້ຳຕົ້ນໄມ້ແລ້ວພີ່ນ້ອງເອີຍ. ນີ້ຄ່ະ ເປີດໃສ່ ແຕ່ວ່າໄຊເກົາຫຼີເພິ່ນໄດ້ກິນແດດ ແລ້ວເພິ່ນກໍຊິງາມເດ້ບັດນີ້. ຂ້າສັນໃຫ້ຕາຍ. ໂອ້ຍ ສະອອນໝາກອັນນີ້ດົກເດ້ພີ່ນ້ອງ. ນີ້ໝາກດົກໆເລີຍຈ້າ. ແລ້ວກໍອອກດອກໃໝ່ອີກໄດ໋ນີ້ ເບິ່ງແດ່ ອອກດອກໃໝ່ອີກ. ປ້າ ສ່ຳຊິດົກ. ປ້າ ອອກດອກໃໝ່ກໍເຕັມ. ກໍຊິປະໃຫ້ມັນ ດົກໆ ງາມໆ ໃບທີ່ມັນ ອັນນີ້ເຂົາກໍຊິແກະ ໃບທີ່ມັນບັງໝາກ. ໂອ້ຍ ໝາກໃຫຍ່ພ້ອມເດ້ ແຊບເດ້ນີ້ນະ ແຊບເດີ້ ອອກດອກໃໝ່ອີກ. ທຳໄມຍອດເອກເທີຂຶ້ນສູງຈັງເລີຍ? ເຫັນມັນອອກດອກອອກໝາກອອກຜົນກໍດີໃຈເນາະ. ອັນນີ້ກະມີໝາກແລ້ວ ດົກຄືກັນ ແລ້ວກໍເລີ່ມອອກດອກໃໝ່ອີກແລ້ວຈ້າ. ຊິຫົດນ້ຳ ແລ້ວກໍຊິໃສ່ຝຸ່ນໃສ່ຝຸ່ຍໃຫ້ມັນນະ ແລ້ວກໍຊິມາເລາະຫຼົກຫຍ້າທີ່ມັນເກີດ ທີ່ມັນລາມອອກມາ. ອັນນີ້ຕົ້ນລິນຈີ່ເຮົາ ມັນໄດ້ອອກດອກເທື່ອ ໃຫ້ຕົ້ນມັນໃຫຍ່ ເຫັນມັນແຕກຍອດແຕກງ່າກໍດີໃຈແລ້ວພີ່ນ້ອງເອີຍ. ຖ້າສັນນິຕາ ສຽງດີກວ່າ. ຫົດນ້ຳຕົ້ນໄມ້ແລ້ວກໍຊິມາແປງໄມ້ ເຄືອໄມ້ທີ່ເກີດຕາມທາງເດີນ ແລ້ວບັດນີ້ພີ່ນ້ອງ ເພາະມັນເຂົ້າສູ່ໜ້າແລ້ງແລ້ວ ເຮົາກະແປງແລ້ວແປງເລີຍ ແລ້ວກໍມັນກໍຊິບໍ່ເກີດອີກແລ້ວ. ເປີດນ້ຳຖິ້ມໄວ້ ໃຫ້ຄວາມຊຸ່ມຊື່ນ. ຕົ້ນມະກອກນີ້ເປັນເພ້ຍຕະຫຼອດເລີຍຈ້ະ. ຕົ້ນໝາກພ້າວຕົ້ນນີ້ງາມ ສອງຕົ້ນນີ້ງາມ ສົງໄສໄດ້ກິນຝຸ່ນກິນຝຸ່ຍ. ສ່ວນຕົ້ນພຸດຊາເຮົາກໍກຳລັງເປັນໝາກດົກເລີຍນະພີ່ນ້ອງຂາ. ສ່ຳຊິໄດ້ກິນນີ້ ເຫັນໝາກມັນບໍ່? ເລີ່ມໝາກໃຫຍ່ແລ້ວ. ໃບມັນຫຼາຍໂພດ ເພາະວ່ານີ້ເລີ່ມໝາກໃຫຍ່ແລ້ວພີ່ນ້ອງ ໝາກໃຫຍ່ໆ. ໝາກດົກຢູ່ນະ. ປີນີ້ກໍໄດ້ແຕ່ສ່ຳນີ້ແຫຼະ ຕົ້ນມັນຄືຊິບໍ່ໄດ້ເຮັດຄ້າງດອກ ເພາະວ່າມັນອອກໝາກແລ້ວ ມັນກໍຊິຊະລໍຕົ້ນ. ປີໜ້າຕັດຕໍ່ອີກ ເຮົາຕ້ອງຕັດຕໍ່ຕັ້ງແຕ່ເນີນໆ. ທີ່ຈິງນະ ເຂົາວ່າ ສາຍເຫັນເຂົາຣີວິວແນວນັ້ນນະ ເຮົາຢາກໄດ້ໝາກຜົນລຸ້ນໃດກໍເດັດດອກມັນອອກກ່ອນ ບໍ່ໃຫ້ມັນເປັນ ຈົນເຮົາພໍໃຈວ່າຊັ້ນ ເປັນຊ່ວງໃດກໍຈັ່ງປ່ອຍມັນເປັນດອກເປັນໝາກ. ນີ້ໝາກໃຫຍ່ໆ ໝາກໃຫຍ່ນະຄະ ບໍ່ໄດ້ສີດຫຍັງ ທຳມະຊາດພີ່ນ້ອງ. ຄັນເຮົາສີດ ຢາກໄດ້ບັ້ງສີດມາໄວ້ຢູ່ ໄວ້ສີດຮໍໂມນກໍສີດເພ້ຍ ບັ້ງສີດນ້ອຍຫັ້ນນະ ແບບວ່າ ບັ້ງສີດທີ່ມັນເປັນແບບອອງ. ນີ້ ອັນນີ້ກໍກຳລັງສັດພີ່ນ້ອງ ມັນໄດ້ກິນແດດ ເຫັນບໍ່? ຄວາມແປນບ້ານເຮົາ ໂລ່ງບໍ່ພີ່ນ້ອງ? ຄວາມແປນ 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 ຂ້າກັນໃຫ້ຕາຍກວ່ານີ້. ອັນນີ້ຄືຕົ້ນລຳໄຍ ເວົ້າຜິດອີກແລ້ວ. ດຽວຊິເອົາມີດກັນໄກມາເລາະຕັດກ່ອນ. ນີ້ ອັນນີ້ກໍເປັນໝາກຄືກັນ ລໍລຸ້ນວ່າມັນຊິອອກເປັນໝາກ ຫຼືວ່າມັນຊິເປັນພັນອັນນັ້ນບໍ່ເນາະ ເຂົາວ່າພັນສາຍນ້ຳຜຶ້ງບໍ່? ໝາກມັນກຳລັງເປັນໄດ້ເດ້ ເດ້ ໝາກອະ ຊົງຄືຊິໝາກໃຫຍ່ຢູ່. ທຳມະຊາດບ້ານເຮົາ ເປີດໄຟສວຍໆໃຫ້ດູກ່ອນນະຄະ ສ່ວນສອງສາວນັ້ນລໍ. ງາມແຕ່ຕົ້ນລຳຊຳນີ້ແຫຼະ. ເພິ່ນຊິປ່ອຍໃບລ່ວງແລ້ວເພິ່ນຊິຂຶ້ນໃບໃໝ່ບໍ່ເນາະ? ຫຼືເພິ່ນຊິຢືນຕົ້ນຕາຍ. ຢືນຕົ້ນຕາຍເດນີ້. ຕົ້ນນີ້ພັດງາມ ໃກ້ນ້ຳ. ບໍ່ໄດ້ເປີດນ້ຳຫຼາຍມື້ແລ້ວ ນ້ຳໃກ້ແຫ້ງພີ່ນ້ອງ. ງາມບໍ່ ທຳມະຊາດບ້ານເຮົາ ແປນອະຕຸອະເຕີດ. ຂ້າກັນໃຫ້ຕາຍຊິກວ່າ. ໄປເບິ່ງໝາກຫຸ່ງສຸກພີ່ນ້ອງ. ໝາກຫຸ່ງກຳລັງສຸກເຕັມຕົ້ນ. ກຳລັງສຸກນີ້ ຈະເອົາສຸກຄາຕົ້ນເລີຍນະ. ພວກນີ້ຄ່ອຍເອົາລົງມາກິນ ພວກນີ້ຄ່ອຍເອົາລົງມາກິນ. ໂອ້ ຊິຝາກບັນຍາກາດໄວ້ສ່ຳນີ້ເດີພີ່ນ້ອງເດີ. ໄປຫາຫົດນ້ຳຕົ້ນໄມ້ກ່ອນ.